າພໍ່ພະອົງເອີຍ ມື້ນີ້ຜູ້ຂ້າລູກຫຼານຊາວເມືອງແກ້ວປາເຊໄຊ ພ້ອມດ້ວຍພໍ່ມະຫາສີສົມໄຊ ແລະກໍແມ່ພຸດສະດີຄັບ ຈະມານິມົນນະຄັບ ພໍ່ພະເວດສັນດອນ ເຂົ້າເມືອເມືອງເມືອບ້ານເຮົາເດີ. ນັບຕັ້ງແຕ່ລາຊາເຈົ້າເໜືອຫົວພະຍາເວດ ພະເຂົ້າເຂດປ່າໄມ້ ຊາວບ້ານກະງ່ວມເຫງົາ ໝູຄວາຍງົວພ້ອມປາຍເຂົາ ທຸກໝູ່ ໝູແລະເປັດໄກ່ພ້ອມ ກິນຫ້ຳໜ້ອຍລະບໍ່ຫຼາຍ ເພາະເຂົາທຸກຍາກຮ້າຍ ຮ່ຳໄຫ້ຫາແສນອາໄລນຳພະອົງ ຢູ່ຍາມຄືນຈົນແຈ້ງ ກັບທັງຝົນກະແຫ້ງ ເມຄາກະແປນເປົ່າ ຂໍໃຫ້ພະບາດເຈົ້າ ເມືອໂປດລະໄພເມືອງ. ເຊີນເດີ ພໍ່ພະເດດເອີຍ ເຊີນເມືອເມືອງແກ້ວປາເຊໄຊຂອງເຮົາເນາະ ພໍ່ເນາະ. ເຮົາມັນຄົນຖອຍຫາຍ ສັດຊົ່ວ ບໍ່ໄດ້ ບໍ່ໄດ້. ຜູ້ຖ້າຕີກະຖ້າຈອບເບິ່ງ. ເທສ ເທສ ເອົາໂຕນີ້ບາດນີ້ ເຮົາມັນຄົນຖອຍຫາຍ ຊາດຊົ່ວປີ 24 ພີພາກັນຊັງ ທົ່ວເມືອງເບິດບ້ານ ຕ່າງກະລ້ວນເອີ້ນດ່າວ່າຈັງໄຫ້ ມີອີ່ຫຍັງກະໃຫ້ທອດທານເບິດກ້ຽງ ຈົນວ່າພັງ ເພິ່ນວ່າພະຄັງແຫ້ງ ບໍ່ມີເງິນຊິຂ້າງໄຖ່ ພະເວດຄົນຖອຍຫາຍ ຊິເອົາໄວ້ເຮັດອີ່ຫຍັງ ເອົາພາກັນເມືອສາ ເຮົາບໍ່ເມືອດອກ. ຜູ້ຂ້ານົບບາດໄທ ອົງເອກນາໂຖ ຢ່າໂກທາຮຸນ ຄຽດທຸນໃຫ້ຝູງຂ້າ ຂ້າຜູ້ນ້ອຍຄົນທິບປັນຍາ ອຸປະມາຄືຄວາຍ ແລ້ວແຕ່ຄົນຊິດຶງເທນ ຊິພາໄປໃຕ້ໄປເໜືອກະແລ້ວແຕ່ ຄັນບໍ່ໄປແທ້ໆ ພັດເອົາແສ່ລະໃສ່ຫຼັງ ຂໍພະອົງຈົ່ງຕັ້ງຈິດໂຜດກະລຸນາ ເມືອພາລາຕຸ້ມໄພພົນເມືອງເຮົາໃຫ້ຫາຍຮ້ອນ. ພໍ່ເອີຍ ຂໍເຊີນເດີ ຂ້ານ້ອຍຂໍເຊີນເມືອເມືອງແກ້ວປາເຊໄຊເຮົາເນາະ. ຢ່າມາກວນເຮົາທ່ອນ ເຮົາທັງສອງມັນຄົນຖອຍ ພວກໄທນ້ອຍຊັງຂ້ອຍບໍ່ຢາກເຫັນ ເຮົາເຄີຍຂໍຢູ່ແລ້ວກະຍັງໄລ່ເຮົາໜີ ບໍ່ມີແນວກິນດີກະຈັ່ງໜີໄດ້ມາພີ້ ຄັນເຮົາໜີມາແລ້ວກະຍັງຕາມມາອີກ ຄັນໄລ່ໜີຈາກນີ້ຊິໄປດີລະຢູ່ໃສ ຄັນຕົວເຮົາເມືອແລ້ວ ຊັງເຮົາກະຊິໄລ່ໜີອີກ ຂ້ອຍບໍ່ກັບອີກແລ້ວ ແນວເຈົ້າໄລ່ຂ້ອຍໜີ ໄປສາກັນ ພາກັນເມືອສາເດີ ຂ້ອຍບໍ່ເຊື່ອເຈົ້າດອກ ເອົາເມືອສາ ແມ່ບັດຊີບໍ່ເມືອນຳດອກເດີ ພໍ່ພະເວດເອີຍ ຄັນພໍ່ຊິເວດຊິເມືອນຳເພິ່ນກະເມືອສາ ແມ່ມັດຊີຊິຂໍຕາຍຢູ່ປ່າຜູ້ດຽວນີ້ກະໄດ້ດອກ. ບໍ່ໄປເດີ ຄັນພໍ່ພະຍາເວດບໍ່ໄປ ມັດຊີກະບໍ່ໄປດອກ ຂ້ານ້ອຍ. ຝູງຂ້ານ້ອຍຮິດຮ່ຳນຳພະອົງ ຢ້ານຕະຊົງຄວາມທຸກ ລະຢູ່ໃນລະໄພກວ້າງ ພວງສັດເສືອ ເສືອຊ້າງ ຊ້າງໃຫຍ່ ຍຸງ ແລະ ຫິ້ງ ກະຊິກິນເຈົ້າລະຢູ່ໄພ. ພະບາດໄທຊິເວທະນາທຸກ ຝູງຂ້າອຸກໃນໃຈ ຄິດນຳພະອົງເຈົ້າ ກັບທັງຫົວເຈົ້າອົງສົນໄຊພະເຈົ້າປູ່ ແມ່ຜຸດສະດີຍາເຈົ້າກະມາພ້ອມລະລຽກເຊີນ ຄັນສອງພະອົງບໍ່ເຫັນແກ່ໜ້າ ກໍເຫັນແກ່ຕາສອງໜ່ວຍ ເຫັນແກ່ປູ່ຍ່າເຈົ້າທີ່ມາເວົ້າລະແນວຂໍ ເມືອນຳກັນຊະເນາະພໍ່ເນາະ ຂໍເຊີນແມ່ນ້ອຍ ເຊີນເມືອເນາະ. ໂອ້ຍ ຊິໃຫ້ເຮົາວ່າຈັ່ງໃດ ໄອ້ປ້າເອີຍ ພວກໝູ່ເຈົ້າເວົ້າວ່າລະວອນຂໍ ມີແຕ່ທາງດຽວດາຍ ເໜື່ອຍຈີຂໍແກ້ວ ແຕ່ວ່າປູ່ຍ່າແລ້ວຄຳດຽວກະບໍ່ປາກ ຄັນຂ້ອຍຮັບປາກເຈົ້າເມືອແລ້ວກະໄລ່ໜີ ຂ້ອຍຊິໄປຢູ່ລີ້ສິ້ນຮົ່ມເຮືອນໃຜ ຂ້ອຍຢູ່ໃນພົງໄພໃຫຍ່ກວ້າງບໍ່ມີຮ້ອນ ຫຼືວ່ານາງນົງນ້ອຍມັດຊີຊິກັບກ່າວ ກັບໄປນຳໝູ່ເຈົ້າກະເຊີນຕ້ອນ ຂ້ອຍບໍ່ເມືອ. ໄປສາ ພາກັນເມືອສາ ແມ່ມັດຊີຊິເມືອນຳເຂົາເຈົ້າກະເມືອສາເດີ ພໍ່ພະເວດຊິຂໍຢູ່ເຂົາວົງກົດນີ້ຜູ້ດຽວກະໄດ້ດອກ ໄປ ໄປສາ ພາກັນເມືອນຳເພິ່ນສາ. ບໍ່ຢູ່ແລ້ວ ບໍ່ເມືອ ມັດທີກະບໍ່ເມືອເດີ. ໂອ້ ລູກເອີຍ ພໍ່ໄດ້ຜິດໄດ້ພາດໄປແລ້ວ ບັດນີ້ພໍ່ເຖົ້າພໍ່ແກ່ແລ້ວ ບໍ່ມີໃຜຄອງບ້ານຄອງເມືອງ ບົ່ງໄພຝາກເມືອງແກ້ວປະເຊໄຊເຮົາ ພໍ່ຊິມາເຊີນລູກກັບເມືອຄອງເມືອງແທນພໍ່ ລູກຢ່າສູ່ຄິດຄຳເກົ່າຄຳຫຼັງຖອນ ເໜືອຫົວເຈົ້າອົງສົນໄຊພະເຈົ້າປູ່ ໄດ້ຍິນພະເວດເວົ້າຈັ່ງຊັ້ນ ໃຈສະທ້ານລະຫວັ່ນໄຫວ ໃຈໜຶ່ງຄິດວ່າເຈົ້າສັນດອນພະຍາເວດ ຊິຫາເຫດກ່າວອ້າງເຖິງເລື່ອງບໍ່ຢາກເມືອ ໃຈໜຶ່ງຄິດຫ່ວງບ້ານເມືອງໃຫຍ່ລະສີພີ ຄັນພະເວດຍັງຊິໜີ ບໍ່ກ່າວຄືນລະເມືອບ້ານ ເມືອງຫຼວງກວ້າງເບິດພະຍາສືບຕໍ່ ໂຕພໍ່ເອງເປັນຜູ້ເຖົ້າຄອງບ້ານກະບໍ່ໄຫວ ຈັ່ງໄດ້ໄຂພະໂອດຈາຕໍ່ພະລູກເວດສັນດອນ ລູກຄົນດີໃຫ້ກ່າວຄືນລະເມືອບ້ານ ເມືອສືບສ້າງເປັນພະຍາແທນພໍ່ ພໍ່ນີ້ເຖົ້າແກ່ແລ້ວ ຊິຄອງບ້ານລະບໍ່ໄຫວ. ເມືອເນາະລູກເນາະ ເມືອນຳພໍ່ເນາະ ເມືອບ້ານເມືອເຮືອນເຮົາເນາະລູກເນາະ. ພໍ່ເອີຍ ແມ່ເອີຍ ຄືເວົ້າຈັ່ງຊີ້ ຄືເຮັດໃຫ້ລູກຄິດຫຼາຍແທ້ນໍ. ພະເວດເຈົ້າໄດ້ຟັງພໍ່ຂັນໄຂ ປານດັ່ງມີໜາມຕຳ ທິ່ມແທງອົກເຈົ້າ ຄິດເຫັນຄວາມກົກເຂົ້າ ສົນໄຊພະຍາພໍ່ ຂັບໄລ່ໜີຈາກບ້ານ ອາຍໜ້າໝູ່ປະຊາ ກະເລີຍປາກກ່າວຕ້ານຈາຕໍ່ພໍ່ສົນໄຊວ່າ ສົມເດັດພະບິດາ ໃຫ້ຄອຍຟັງລະທາງລູກ ຄາວຂັບຖອຍໜີຈາກເມືອງໄປ ມາຢູ່ປ່າ ຊ່າງບໍ່ຄິດວ່າຂ້ອຍຊິໄປຊົນລະຢູ່ໃສ ຂ້ອຍນີ້ອາຍໄພຟ້າ ຝູງໝູ່ປະຊາຊີ ພໍຂັບໜີຈາກເມືອງ ມາຊົ່ວຊາມກາລີບ້ານ ແມ່ນວ່າຂ້ອຍຊິຂໍວອນຂໍຢູ່ ອົງປູ່ເຈົ້າຕາຊ້າຍກະບໍ່ຫຼຽວ ບັດມາຮອດມື້ນີ້ ເຊີນກ່າວກັບເມືອ ແສນຊິພາທີເຈືອ ບໍ່ເຊື່ອເລີຍຄຳເວົ້າ ໃຫ້ເຈົ້າເມືອສາເຈົ້າ ພໍ່ສົມໄຊພະເຈົ້າປູ່ ຂ້ອຍນີ້ຄົນຊົ່ວຊ້າ ຊິເນົາຄ້າງຢູ່ປ່າລິງ. ພໍ່ເອີຍ ເມືອສາ ຂ້ານ້ອຍບໍ່ເມືອດອກ ຫຼືວ່ານາງມັດຊີຊິເມືອນຳພໍ່ນຳແມ່ກໍເມືອສາ ລູກບໍ່ເມືອດອກ ລູກຊິຂໍຢູ່ນີ້ລະ. ພະເວດຫັ້ນລະເມືອນຳພໍ່ນຳແມ່ ຄັນພະເວດເມືອ ມັດຊີກໍຊິເມືອ. ພໍ່ພະອົງເອີຍ ຄັນຊິໃຫ້ຕັ້ງແຕ່ແມ່ມັດຊີກັບເມືອ ພໍ່ພະອົງບໍ່ເມືອ ແມ່ມັດຊີກໍບໍ່ກ້າຖິ້ມພໍ່ພະອົງໄວ້ປ່ານີ້ດອກ ຢູ່ໃສກໍຊິຢູ່ນຳພໍ່ພະອົງນີ້ລະ. ນຸດສະນາດຫຼ້ານ້ອຍອ່ອນນາງມັດຊີ ຈຶ່ງໄດ້ພາທີໄຂຕອບຜູ້ຕົນຂີ້ຄອຍ ຝູງຂ້ານ້ອຍຄົນຊົ່ວກາລີເມືອງ ຖືກຂັບໜີຈາກເມືອງ ບໍ່ອາດນຳລະພໍ່ນ້ອຍ ແມ່ນວ່າຂ້ອຍຊິຂໍວອນຫຼາຍເທື່ອ ຜູ້ຫັນຂ້າງໃສ່ຈ້ອຍ ຕານ້ອຍກະບໍ່ຫຼຽວ. ມາມື້ນີ້ຄິດໄດ້ຊິເອີ້ນກ່າວລະຄືນເມືອ ຂ້ອຍຊິເປັນລິງກັງຂ້າງຊະນີຢູ່ໃນດາວ ມັນບໍ່ສົມກັບທ້າວພະຍາເມືອງຍົດໃຫຍ່ ຂໍໃຫ້ຜູ້ແກ່ນໄຖ່ທັງຍາໃຫ້ຕ່າວເມືອ. ຂ້ອຍບໍ່ສົມກະສັດເສື້ອເຮືອນສູງເສົາຊຽນ ແມ່ນຊິຫັກໄມ້ຄ້ຳ ແມ່ນຊິຫັກໄມ້ຍູ້ ແມ່ນຊິຊູໄມ້ຍໍຂຶ້ນກະບໍ່ເຖິງ. ພໍ່ເອີຍ ແມ່ເອີຍ ປູ່ກັບຍ່າເມືອສາ ຄົນປ່າຄືພວກຂ້ານ້ອຍ ບໍ່ເມືອນຳດອກ. ລູກແມ່ເອີຍ ເລື່ອງຄວາມເກົ່າຄວາມຫຼັງ ມັນຜ່ານມາແລ້ວ ຢ່າໄດ້ເອົາມາຖືໂທດໂກດເຄືອງຖອນ ມາເມືອນຳແມ່ກັບພໍ່ສາລູກເອີຍ. ນາງເມືອງເຈົ້າຜຸດສະດີຕົນຍາ ຄັນໄດ້ຍິນຈັ່ງຊັ້ນໃຈສະທ້ານລະຫວັ່ນໄຫວ ພະນາງບໍ່ໄດ້ນິ່ງຢູ່ເສີຍເມີຍ ຈຶ່ງໄດ້ເຜີຍວາຈາຕໍ່ນາງມັດຊີນ້ອຍ ດູລາເຈົ້າເວດສັນດອນລູກແມ່ ທັງມັດຊີພ້ອມໆ ຟັງທ່ອນແມ່ຊິຈາ ຄັນລູກເວົ້າຈັ່ງຊັ້ນມັນຜິດຮອດ ແຕ່ຄອງຫຼັງມັນຊິເປັນປາປັງ ບາບກຳຊິນຳຕ້ອງ ມັນຊິເປັນບາບຂອງໃນສົງສານເກາະກ່າຍ ເກີດຊາດນັບບໍ່ໄດ້ ແສນຊິໃຊ້ກະບໍ່ສູນ ເພາະວ່າພໍ່ແມ່ນັ້ນບຸນມາກລະເຫຼືອຫຼາຍ ອຸປະໄມຄືເສືອ ແມ່ນຊິກິນສັດຮ້າຍ ເສືອກະບໍ່ເຄີຍຂ້າບຸດຕາກິນລູກ ມີແຕ່ຫາໝູເນື້ອມາລ້ຽງລະລູກຕົນ. ຄົນເຮົານີ້ກະປຸນປຽບຄືເສືອ ເມື່ອລູກຂືນຂັດຄຳ ກະດ່າຕີລະທັງຂຽນ ຕີຂຽນນັ້ນກະເພາະຢາກໃຫ້ລູກເປັນຄົນດີ ຢາກໃຫ້ໜີຄວາມເລວ ຈັ່ງໄດ້ລົງມືຂຽນ. ການຕີຂຽນກະຈຳໃຈເອົາແສ່ໃສ່ ຕີລູກໄດ້ແຕ່ລະຄັ້ງ ຄືຂຽນໜ່ວຍມະໂນ ໃຫ້ລູກຄິດຖີ່ຖ້ວນເລື່ອງເກົ່າທີ່ເປັນມາ ຕອນລູກຂັບໜີພາລາ ວ່າເປັນຫຍັງແທ້ ໃຈຈິງແທ້ມານດາພໍ່ແມ່ ພໍ່ໄດ້ຄິດຈັ່ງຊັ້ນ ພໍ່ສ່ຽວລະເລັບມື ທີ່ມັນເປັນຈັ່ງຊັ້ນ ກະຍ້ອນບາບແຕ່ປາງຫຼັງ ມັນຄົງເປັນປາປັງເກົ່າມານຳລາງ ເບີດໜີ້ເບີດເວນແລ້ວ ເບີດກຳກ້ຽງອ້ອຍຫ້ອຍ ແມ່ຂໍເຊີນສອງອ່ອນນ້ອຍ ເມືອບ້ານສືບນະຄອນ ສາລີນ້ອຍແກ້ວກິ່ງລະກັນຫາ ລູກຊິໄລ່ສອງຫາ ແມ່ນໃຜຊິມາລ້ຽງ ຜູ້ຍ່າເຈົ້າກະເຖົ້າແກ່ລະທັງສອງ ລູກບໍ່ຄືນເມືອນຳ ແມ່ຊິຕາຍເນາະດຽວນີ້. ເອົານ້ຳມາຫົດບາດນີ້ ເອົານ້ຳມາຫົດ. ແລ້ວແມ່ພະຍາ ເອົາ ຝົນຕົກແລ້ວບາດນີ້. ແລ້ວແມ່ມັດຊີກໍລົງເທົ້າເປັນລົມລົງຈາກກາງປ່າຫິມມະພານ. ເທວະດາມອງລົງມາເຫັນ ເລີຍນິມິດໃຫ້ຝົນໂດນທໍລະນີຕົກລົງມາ. ອ້າວ ຝົນຕົກລົງມາ. ຢ່າຕົກມາທາງນີ້ເດີ ຢ່າຕົກມາທາງນີ້. ດ້ວຍອະພິນິຫານ ທີ່ເທວະດາໄດ້ນິມິດໃຫ້ຝົນໂດນທໍລະນີຕົກລົງມາ, ແມ່ພະຍາມັດຊີກໍເລີຍຟື້ນຂຶ້ນມາ. ໂອ້ຍ ແມ່ເອີຍ ພໍ່ເອີຍ ລູກຍອມແລ້ວ ລູກຊິກັບເມືອບ້ານນຳພໍ່ນຳແມ່ນັ້ນລະ. ໂອ້ຍ ແມ່ເອີຍ ລູກຂໍໂທດ ກາບຂໍໂທດພໍ່ແມ່ຫຼາຍໆ. ບັດນີ້ລູກຍອມແລ້ວ ລູກຊິເມືອນຳພໍ່ນຳແມ່ ບໍ່ໃຫ້ພໍ່ແມ່ລຳບາກໃຈອີກແລ້ວ. ເສນາອຳມາດເອີຍ ຄັນຊິໃຫ້ເມືອອີ່ຫຼີ ພໍ່ພະເວດໄດ້ມາບຳເພັນພຽນຢູ່ໃນປ່າຫິມມະພານນີ້ກໍຫຼາຍຟ້າຫຼາຍປີແລ້ວ. ຄັນຊິໃຫ້ໄດ້ກັບເມືອອີ່ຫຼີກໍຢາກຟັງສັດຄະຕິ ເພື່ອໃຫ້ມີຄວາມເບີກບານສຳລານໃຈທີ່ຈະໄດ້ກັບຄືນເມືອຄອງເມືອງແກ້ວພະເສໄຊ. ກາບນິມົນ ພະຄູໄດ້ຂັດສັດຄະຕິ. ບັດນີ້ຕໍ່ໄປກໍຊິເປັນ ແລະ ບົດສັດຄະຕິບັນເຊີນ 36 ພະຄາຖາ ເຊີນພະເວດເຂົ້າເມືອງແກ້ວ.